दुनियारे भाग्यवान सेई संतान जाहा पाखे थाए मां सारा जीवन सत हेला आछि सपन मालो सत हेला मोर सपन तुम माणिक तुमर धन मो गळा माळी मोगिला धन मो तोर मातु मोर ଉଠୁ ରାତିର କାଲି ରାତି ହରି ଶୋଇନାହିଁ ଏଟା ପରା ରାତିରେ ଜନ୍ମ ହେଇଛି ନା ଦିନରେ ଶୋଇବ ରାତିରେ ଗାଧୋଇବ ତା ଆଖିରେ କଣ କାଇଁ ତା ଲୋ ତଳ କିଏ ପତରେ ଏଇଠି କଣ କାଳିଆ କାଳିଆ ଆଖିରୁ ଟାଣି ଆଣି ନଗେଇ ଦେଇଛି କଳାଟାକୁ। ଗଲେ କଖାଟା ନେଇ ଆଉ ଗୁନୁମା ଟିକେ ଆଈକି କହିଦିଅ ଆଈକି କହିଦିଅ ଆଈ କହୁନ ବାବା ଏଇ ଏଇ ନା ତା ଗାଲ ଫାଲ ଗୁଡା ଛିଡେଇ ଦବ। ତା ଗାଲ ଏଇଠି ଟିକେ ଟାଣି ଦେଇଛି ପା କଣ କରିଦେଇକି ଛିଡେଇ ଦେଇଛି ନେଖର ନେଖ ନା ମୁଠା କେତେବେଳେ ଖୋଲୁ ନାହିଁ ମୁଠା ତାର ସବୁବେଳେ ରହିଥିବ। ହଁ ମୁଠେ ଧରିଯାଉ ପଇସା ମା ପଇସା ରଖିବ ନା ଲୋ ହଁ